နေကအဆက်ဒီပုံစေကိလင်စေဟိပရိသဒဗိတဝါမေဇေအာတနံပညာဗိတဝါတိရောကရဏီယအောတင်္ဂတာပြုပါတိရောကရဏီယသာကရဝဏ္ဏညီဝိပါဒယထနှစ်နည်းပရမဏိတုတတမိဝိပကရယနမတဒုတိယနိယလုဒုတိယဝိပလူချာယောယောကာနမတတိရောကရဏိယံပရိခိပိတဝါအာယတမတောသူရေနတာပုရဏဒုတိယကံအာမန္တတိဒီလောက်ရင်ခွင်လိုက်တေပုံစေတေပုံစေကိလေသိပရိဇာရာပိတဝါမေဇေအာဒနံပညာပိတဝါသီရကရဏီယပရိကိပိတဝါအေသမတောသူရေနတာကုရဏဒုတိယကံအာမတေတိတေဘုံစေထုံငွေဘုံရှိဘုံတို့ကိုကိလင်စေဟိဖြာယံတို့ဖြင့်ပရိသဒာပိတဝါဖုံးွယ်စေ၍မေဇေငွေဘုံရှိဘုံတို့၏အလေ၌အာတနနေရာကိုပညာပိတဝါခင်း၍တိရောကရဏိယံတတ္တမိဝိပကရယနမသတ်ဆိုရပါထာဂရဗြဟ္မဏိအလိုတိရောကရဏိယံလို့ရတနာရှိစေတိရောကရဏိပုတ်ဣတိတရာနဲ့အတူပေါ့တိရောကရဏီပုံနာဂသမေဝိဘတသမေဝိဘကိုရှံပြုအာဂရတမေကဝသနာယောသောပိစသုတ်ဖြင့်ဧကောသမေဝိဘနှောင်းလို့တိရောကရဏီတရာ၏အစိတ်ဤကိုဧရတပြုတိရောကရဏီယံဒုတိယနိမကြတိရောကရဏီယံအနိယပစ္စည်းတိရောကရဏီယံတိရောကရဏီယံတရိယဝိပ္ပနဲ့ပြောင်းတော့တင့်တင့်ကလကားဖြင့်ပရိကိပိတဝါထဝွန်ကျင်မကာယံ၍တနည်းတိရောကရဏီယံကိုအောင်စုတင့်တင့်ကလကားကိုပရိကိပိတဝါထဝွန်ကျင်မတွေ့ရချ၍အာယသမတောသူရိနတ္တရှင်သူရိဣပုရဏဒုရိကံမယံကိုအာမန္တတိခေါ်၏တေဘုံစေထုံငွေဘုံရှိဘုံတို့ကိုကိလင်စေဟိဖြာယံတို့ဖြင့်ပဋိသရာပိတဝါဖုံးွယ်စေ၍မေဇေငွေဘုံရှိဘုံတို့၏အလယ်၌အာတနနေရာကိုပညာပိတဝါခင်း၍တိရကရဏိယံတိရကရဏိယတင့်တင့်ကလကဖြင့်ရံကိပိတဝါထဝံကျင်မကာယံ၍တိရကရဏိယံကဖြင့်ဝေနပင်သောကြောင့်ပရိကိပိတဝါ၌ကရိုင်းပရိကိပိတဝါကထိုကရိုင်း၏ကရိယာဒိဋ္ဌိတိရကရဏိယံတင့်တင့်ကလကကိုပရိကိပိတဝါထဝံကျင်မတွေ့ရချ၍တိရကရဏိယံကကိုဝေနပင်သောကြောင့်ပရိကိပိတဝါ၌အောဒကံပရိကိဗ္ဗတဝါကထိုအောဒကံ၏ကရိယာတိရောကရဏီယံတင့်တင့်ကလကကိုပရိကိဗ္ဗတဝါထဝံကျင်မတွေ့ရချ၍အာယတမတောသူရေနတ္တရှင်သူရေဤပုရဏဒုတိယကမယံကိုအာမန္တတိခေါ်၏ရမလားတေပုံစေတေပုံစေတော်ဝေဝရှိဘုံတော်ကိုကိလင်စေဤရာရင်တော်ဖြင့်ပရိသရာမေတဝါဘုံပဲစေ၍မေစေမေဘောရှိဘောတို့၏လယ်၌အာဒနံနေရာကိုမညာမေတဝါခင်း၍တိရောကရဏီယံတိရောကရဏီယသင်္နေကလကားဖြင့်ပရိကိမေတဝါသဝေချင်မကာယ၍တဏီတိရောကရဏီယံသင်္နေကလာကိုပရိကိပိတဝါသဝေဇမပြေချ၍အာယတမတောသူရဏတာပြန်သူရေပုရဏဒုတိကံမယံကိုအာမန္တတိခေါ်၏အာမန္တတိခေါ်၏တိရောကရဏိယံပုဂ္ဂိုလ်ပရမဏိအလိုတိရောတတုပပရကရဒနာကြီးဆုံးနော်
อาเวสิโรสุเวสิยุเวสิควะยุเวสิโกนังเณอนาภิอริอนาอินังเอโกนาจิปยังนกะเอติเลนโสตะกะอิเวสิตะโดติโรกรณีวิจโสโรเอติเลนะติโรกรณติเอตายาติติโรกรณี เอตายาอิตินเลงกลกาภิเษกติโรตัพพังโกวาชาติโกกรณติปิฏฐกังเอเอริณะธัมมาโทตตัพพังโกวาชาติโกปิฏฐังจิตตตติจังจังตะเตนกรณะตารณะสุยุจังเจตตตติจังติโรกรณีติโรกรณีมีติโรกรณติเอตายาติกาติโรตัตถุภาปราสะ ติรากรณีเอตายาติกาเอตายาโกจิยังกรณะตาดนะติรากโกจิยังตมะปุติราชาติโกสรดุริยาวิบัจเจติรานิพพานติรากรณีเอตายาติกากรณะตาดนะกิฏฐันตะดุริยาตะปริตมะวิจโยติรากรณีกากรณะตาดนะกิฏฐันตะดุริยาตะปริตมะปุ ติราตัตถุภาปราคราฏะสุภิสีนกอธิเลนโสตกะอิภิสีเทศังควยติราตัตถุภาปราคราฏะสุภิสีอธิเลนโสตกะอิภิสีกิฏฐันตะตมะกิฏฐันตะตมะพุทธิญญะกะจิยังตมะญะกะนี้กัญญะกะนี้นะโยชิระนะกะบะทุกะยังก้าวมากิฏฐันตะมะตมัตตะอุสวาอยาคินอยายา ติราหุตเสวิเตตนาโพอิอยากะตะภัตติวาชาจินติโมชะอาภิญญาอิโทตะภัตติวาชาจินอิกรณีหุตนาโพอยาปิจังเจตตินเดงกลกาเนกงกุเนวินเตตนาวินเตตยะอภิเวสะจินตัมปันติฐานิวะสาระตะอาภิญญาอิตะนะโพลุงอิยะอะทาทะไล นักการณีปุคคกรณธารณวิโยโสธาโรกรณธารณกัยปุฏิญญกาฉิยังกัมมธารณานิรุกัตตุฏฐะตะชะกรณัฏฐะตะชะปิสยัฏฐะตะชะกัมมธานิยามะกรณัฏฐะโลปยังกะไดยามะกัตตุฏฐะมันสวามุจฉะกะนิยายะกระไดอยะกัตตุฏฐะกริยากาชาติโกปิฏฐะตะชาติโกอยู่เดซะระ กะละกาโกการะกะละกากาจิงโกปิฏฐะตอดุรเมยอายตมะตอตุเตนันตะมาดาปาลิโตชินามะชาติโกปิฏฐะตอสินตุเตนิเกอิตันตะนายวิริยะยะรันตะสัตตุปัตติโมชะอาภิญญาอิกัตตุฏฐะกรณัฏฐะกริยากะเอตายะจิ กรรมธาตุปทังสะมัจฉะผลุก็นิยังโกกระไรอัตถะปทังสะมัจฉะผลุก็นิยังยังมีรกรณธกริยากาชาติโกปิจังเจตตินเดงกลกาอิปกฤบะนิตยะตัตติติผลุวสารตะอาภิญญาอิไกตวนะชะกระไรยะยะกัตตุฏฐะกริยากา ตะภัคโกวาชาติโกปิฏฐะตอสินทุเรมิเกอิตันตานายวิริยะปยารันตอสัตตุปัตติโมชะอาภิญญาอิกรณัฏฐะกริยากาตะภัคโกวาชาติโกปิจังเจตตินเดงกลกาอิปกฤบะนิตยะตัตติติผลุวสารตะอาภิญญาอิ นาสงไนกะปองก้าวญาณมัตตานะลงเถนิยายะคุณกะฉันเกระตมะปุโลหิอะยะเนสุภิสิอะยะโกปองก้าวสุภิสิอะยะนี้เพียงตะตมะปุโลหิอะยะกาโทมุจฉะฐานุตมะโทมุจฉะฐานุผลุวสารตะโนเพียงมาตอดุระมุจฉะนะคุโกปองไล โทมุจฉะธานุผลุวสารตะโนเพียงมาตอตัพพะโกปิจังเจตตวาชาติโกปิจังเจตตปกฤบะนิตยะตัตติมันตะเจตตดาลิละเถชาติโกปิจังเจตตวาตัพพะโกปิจังเจตต
ဒါကရဝနေတ္တတတိမန္တဖြစ်သောတင့်တင်္ဂလကယာဤနဂကြံရကအိပစ္စည်းအိပစ္စည်းအယကအဋ္ဌိလိန်သောတကရူပန္တတိမတ္တပဒန္တိလိဋ္ဌတာဘောဂုံယာဤတိရောကရုံတိအေတယတိတိရောကရဏီအေတယဤတင့်တင်္ဂလကဖြင့် တိရတဘဂဝါချာတိကိုကရဏိပြုရကိုဣရိဒသမထောကြောင့်ဆိုလိုက်တိရကရဏီတိရကရဏီမြေတိရကရဏိအေတယာတိကကရဏသရဏကိတန္တဒုတိယတပရိသမဝိဇ္ဇောတိရကရဏီကကရဏသရဏကိတန္တဒုတိယတပရိသမပုတိရသတုပပရာ ကရတဇုပြေစီအဋ္ဌိလင်ဇောတကဣပြေစီတိရဝသရှေဝိသေသနာဘောဤအယကတပတ်တိဝါချခြင်းတိမောချခြင်းယာဤထောတပတ်ဤကရဏိဝသနာဘောအယပြုကြောင်းဖြင့်သတ္တင်္ဂလကနှင့်ဂုံဂုံနှင့်ဝိသေသနာဝိသေတရားပြင်းစေခြင်းတံပံတိဌာနိပဇာရတအပြင်ယာဤကရတဇိအယကတုဒကရိယာက တဖတ်ကိုဝါချသည်ကိုပြုတတ်သောရှင်သူရေမိခင်ဤတန်တန်၌ဝရိယပြရန်သောစိတ်တုပ္ပတိမောချအပြင်ယာဤကရဏတကရိယာကတဖတ်ကိုပြုကြောင်းဖြင့်သောဝါချသည်ကိုပြုကြောင်းဖြင့်သောတင့်တင်္ဂလကဤဘဂရုပနိတ္တသတိတိဘလူပဇာရတအပြင်ယာဤ ယုပြစီအယလေးပြသသမဘုံလုံးအယကထောမௌချထာနုအလုပဇာရတတို့ပြမသောတဖတ်ကိုပြူကြောင်းဖြစ်သောဝါချာတိကိုပြူကြောင်းဖြစ်သောဘဂတုပ္ပနိတယသတိမန္တဖြစ်သောတင့်တင်္ဂလကယဤယုပြစီအယက ဣတိလိန်သောတကရူပန္တတိမတ္တပဒါတိလိဋ္ဌတာဘောဂုံယာဤသမလားသမပါတိရကရုံတိဧတယာတိတိရကရဏီတိရကရုံတိဧတယာတိတိရကရဏီဧတယာဤကလကကဖြင့် တိရတဘဂဝါချာတိကိုပရောတိဝိရဂောဤဣဒရမရောဇာသောကရဏီယောကရဏီမိဣဒရတိဣဒယာတိကကရဏဒရဏဣဒနာဒံယဒပရေသမဝိဇောသောကရဏီက သာဒရနာဣဒါဒဒုတိယဒဝရဓမ္မဘောတိရဘောကရဏာတိရဂဣပိစီတိရဟုသောဇေဝိတနာဘောယာကသဘာတိမောဇာကေတေယိသောတဝိဝါဇာမိ ရဏိဥသောနာမောအယအင်္ဂတိတော်ခဏကလကနေဘောကုလေဝိရဒနာဝိရရပြည့်ပြည့်သညတာပါတိဒါနုပဇရရပင်ယာဤကရရယကရုဏာကရိယာကတဇာတိကိုပြုရသောကျင်သူရေမိခင်ဤဒါနနာပြေသော ဝရပြရဏသောသရမတိပူဇာပြရာယီကရုဏာကရိယာကတဘဂောဝါချာတိကိုပြုကြောင်းဖြစ်သောတင့်တယ်ကလကာယီဘဂရုပပြိတ္တနိတိဘလူပဇရရာပြရာယီယုပြစီယာတိပြသောသမဘောလုံးယာကသောမောဇာဓာနုဘလူပဇရရာပြ မတော်တဘောကိုပြုကြောင်းဖြစ်တော်ဝါဇာတိကိုပြုကြောင်းဖြစ်တော်တင့်တယ်ကလကာယီတင့်တယ်ကလကာယီသကရဝနေတယတတိမန္တဖြစ်တော်တင့်တယ်ကလကာယီဤပြည့်စည်ရ
elile zodaga, yuari mada, baradile tada, bogon yai, baradile tada, bogon yai, pramani alu, tabizi inquiry, tirota duva bada, karada, subiesi, elile zodaga, ebiesi, rinandame vivada, avada the main young one, the main vivago, siang you. Agarada dobjen, radabhyu, dobjen maro. Tira karaniyam. Tudiyani maja. Tira darubhavara karada aniyyabhyasi. Nangane aniyyabhyasi. Ari nangago najibhyam. Radabhyura adra tudiyani alu. Tira karaniyam. Digane shise. Vijabhyura khajara. Ittaya niyago. Itte nalubhya. Tira karanti, etenati, tira karaniyam. Etena etena engla kapsen, tira dhapako vachati go karanti, pyuta goye irita dhamma chojaan, tira karaniyam, tira karaniyam. Atumara. Etile sadaka ebiasi aya, pamaba, tume. Ramani Mara Edilin Yadra Edilin Zadaga Ibisi Yagoga Tudiani Ma Edilin Zadaga Ibisi Yago Changa Vijanari Alu Aduka Tira Karandi Edenadi Tira Karaniyam Tira Karaniyam Velaga Tira Karaniyam Velaga Banadresi Yadi Abago Dara Dibia Yasumja Bame Yendu Yodine Du Nabadendu Sumja Siddhe naga sakwana akara wajya. Denahi vadhu. Denahi adhengitabhyu. Siddhena lengari na lengata. Paudata medhude nata piya hodhi manava. Denahi lengari na lengarati. Kwana. Denahi vadhu. Denahi vadhu. Yena lengari na. Lingada, Lodada, me, Durenada, Bia, Odi, Manaba, Dena, Lingarena, Lingaradi, Dena, Lingarena, Lingaradi, Dena, Ibogo, Nibata, Banana, Yoja, and Ayosna, Bame, Nibabo, Janaka, Dena, Hidi, Oyosnata. Tadonya Nago Hore, Tenahi di Oyosna Tini Badolu Quan. Tavanabo Janaka Denadabo Hidabo Jan. Tenahi Janle Hidi Nipa. Tavanabo Janaka Le Hidi Nipa. Tavanabo Janaka Dadra di Niamabsen in the Dia Aniamago, Yena Isa Dudeno, Agamate Dilu, Levo Tre. Wadu Trema, Tenahi. Nada doi, Oyazanata nipa, Tani, Tela Aniyama Wajia. Siena Garanina, Jian Jian Jian, Isa Yenet, Dure, not Dure, the Agameda di Lala Dang, Agamapi Matare Adra, Sonsa, Chalalime. Siena Garanina, Jian Jian Jian, Isa Yenet, Dure, not Dure, the Agameda di Lala Dang, Tina Garanina, Tonda Dure, Lala Dang, not Jian Jian. Siena Lingarina Ajin Danzapsa Lingada Danzasa Desida Minga I Boda Dabia Dure Nada Dure Iwa Dure B Sadika Dab Tudianima Pia Chia B Manava Eludara Bima Senalongo Pasi Dabi Wa Nida Abi Devayata Hadi Jibi Tena Lingarina Totanzapsen, Lingara, Labayo, Tentanzapsen, no, Idi Ido, Himasamar, Amandidi, Koi, Koye, Soi, Wadu Jema, Denai, Madai, Don Eteni, Yena, Karanina, Jin, Yang, Yang, Isa, Yanit, Dure, No, Dure, the Agamedri, Lalanda, Dena, Karanina, Toda, Dure, Lalanda, Jang, Jang, Siena, Lingarina, Ajin, Danzapsen, Lingata, Danzasen, Dishida, Minga, Iboda, Dabia, Dure, Nada, Dure, Iwa, Dure, the Pia, Chia, the Manava, Senelungu, Pase, Dati, Wanita, Adi, Hadi, Pibi, Dena, Lingarina,
ထိုတံစာဖြင့်အလင်္ကာရလဘယုတ်တွင်တံစာစဉ်လောဣတိဤသောအာမန္တေတိခေါ်၏ရှင်သူတိုင်းခဏကြွလာလိမ့်မယ်ကြွလာတဲ့အခါဆေသမှုရှိအောင်ခန္ဓာကိုယ်ကိုလဘတင်တဲ့အောင်ပြပြန်ထားပါတိုက်တွန်းအောင်ဝတုကျွဲမှာဝတုကျွဲမှာဒေနာဤအာဒရွင်ဤ ดานียินากรณีนาอัญจังจาอิสายะเนตุไรนอตุไรนติอากมิตติลาละตังเอนะอินาโตตุไรลาละตังโนจังจาอิสายะเนตุไรนอตุไรลาละตังโนจังจาอิสายะเนตุไรนาอัญจังจาภิเอลิงกะตาตันตาเสติสีโต เมงาอิโตฏฐะตาตาภิโนเตนะตาตุไรวาตุไรติปิยาเจติมนาปะสินตะลังโกปะสิระติวานิระติอันติเยปิเตนะลิงกาเรนะโสตังสาสิเวเลกะตาลัมมะยะตุนตังสาสิโล ဣတိဣတောအာမန္တေတိခေါ်၏အာကာသဝိတ္တုံးစေလေအာကြောင့်များရဲ့အလေကအာကာရဝကြအရိအာကာရဝကြရဲ့ရှေးကစာကွင်ပေါ်ဥပသင်္ကမိတ်တဝါတေပုံစေဝိဝရာပတ္တဝါအာယတမန္တံသူရေနံဧတဒဝောစာဣတံတေတာတသူရေနမာတုမတိကံ အထေကာယအထေတဏံအညံပတိကံအညံပိတမဟံအညံပတိကံအညံပိတမဟံဝဇနကုမအထေပါဒသေတကရိယာထေနဗ္ဗတာတသူရေနဟိနာယဝတ္တတဝအရိယသင်္ကေတပြုဟိနာယဝတ္တတဝကိုတရတာဒေဝရဏိထင်စေလျာနယောစနာဗမေယထာဂရပွင့်နေကြီးပေ ဟိနာယဝတ္တတဝဘောကစပုံစိတုံပုညာနိစကတုံအေဟိတောတာတသူရေနဟိနာယဝတ္တတဝဘောကေစပုံစတုပုညာနိစကရောဟိတိကွန်လာဥပသင်္ကမိတ်တဝဥပသင်္ကမိတ်တဝတေဘုံစေဝိဝရာမိတ်တဝအာယတမန္တသူတေနဧတဒောဇာ ဣဒံတေသာဒသူရိဏမာတုမတိကံဣရိကာယဣရိဒနံအညာပိလိကံအညာပိဒါမဟံလဘသာဒသူရိဏဒီနာယဝိနေတဝဘောကသာဘုံစီတောပုညာနိစကာတောအေဣတွေ ဣနာယဝိနေတဝဘောကေသဘုံဇံသူပုညာနိစကရောဟိတိပုညာနိစကရောဟိတိဥပသင်္ကမိတ်တဝချင်းကရွယ်တေဘုံဇေထုံဝေဘုံရွှေဘုံတို့ကိုဝိဝရာပိတဝဖွင့်စေ၍အာယတမန္တံသူရေနာရှင်သူရေကိုဣဒံဝဆနာဣစကားကိုဩဇာဆိုဤကံရမေတုဩဇာဆိုသနိထုံဇံတိုင်းမှာတဏ္ဍသူရေနာခြေသာသူတေဣဒံတဏံဣနကုအစောစုဘောသောဩဇာတိတေတင်ခြေသာဤမာတုမွေမိခင်ဤအနာမတုအရာအမိယင်ကိုယူဝေဇာမိခင် မွေမိခင်နမျောတော်ဤမာတုဟုသောအမိကိုအစဲဖြစ်သောမွေမိခင်၌တံမာတုတိစနတိယထာဂရဖွင့်ထားတော်ဧကရေတယုပ္ပဆောင်ရုံလေးနေမာတုမွေမိခင်ဤမတိကံအမိမလာသောဥစ္စာတိမာတိတော်အာကတံမတိကံ လာသောဥစ္စာလာသောသရတေတကိုကြည့်ပြီးအာကတတရာခြေလို့အာကတတရိတ်ဝိဇုပြုမတိကံအမိမလာသောဥစ္စာတိအဋ္ဌိကာယယောက်ျားတို့အယုံနှင့်သောမိမ၏တရထဟိနာအဋ္ဌိအဋ္ဌိကာဟိနာယုံနှင့်သောအဋ္ဌိ
ဟိမတိအဋ္ဌိကယောနိန္တမိမအဋ္ဌိကယယောကြရဝယောနိန္တမိမဤဝါမိမတဤပါဒရကလာဒိဗာယထအဋ္ဌိတနမိမဤဥစ္စာတိအညာမိမတို့ဤဥစ္စာမတဝန္တောအညာယပါရံကိုမိမတို့ဤဥစ္စာမလို့ထဲ့နာဖြင့် အဋ္ဌိတနာတော့တရားပြန်ထည့်ခြင်းအဋ္ဌိတနာတော့မိမာတို့ဥစ္စာမအညာတဘာတော့အဋ္ဌိတနာမိမာတို့ဥစ္စာတိအညာမိမာတို့ဥစ္စာမတဘာတော့ပိဋိကံအဖမြတ်စွာငါမလာသောဥစ္စာတိသူရေဖခင်ကသူတွင်ကိုပြောတဲ့စကားပိဋိတော့အာကတံပိဋိကံ ပိဋိတော်ဖခင်မအာကတံလာသောဥစ္စာတိပိဋိကံဖခင်မလာသောဥစ္စာငခုဆုံးစုပုံထားတဲ့ဥစ္စာတိမိခင်မလာသောဥစ္စာအခြားခြားသောဖခင်မလာတဲ့ဥစ္စာတွေလည်းအများကြီးရှိသေးတယ်ဒါလင်လာမေရနောက်ကအညာပိတမဟံယုနယ်စင်ဇက်ကနေပြီးထိမ့်သိမ်းလာတဲ့ပြည့်စုံဥစ္စာတွေဆိုရင်မရေမတွက်နိုင်အောင်များတယ် အညာမိမာတို့ဥစ္စာမတဘာသောပိဋိကံအဖာမြတ်စွာငါမလာသောဥစ္စာသည်ထဲ့ပါထသည်တာအဋ္ဌိတိုက်တွင်လောင်ထအခြားရှိစေ၏ပါဠိတော်နေတရားတိုင်းပဲအညာအဘာရန်ထဲ့ပိဋိကတော်ပါဠိအားဖြင့်ထည့်ခြင်းပိဋိကတော်အညာအဖာမြတ်စွာငါဥစ္စာမတဘာသော ပိဋိကတောအဖမြတ်စွာငါဥစ္စာမအညာတဘာတောအညာအဖမြတ်စွာငါဥစ္စာမတဘာတောပိဒါမဟံမောင်ဘေးမောင်ဘုမလာသောဥစ္စာတိပိဒါမဟတောအာကတံပိဒါမဟံမောင်ဘေးမောင်ဘုမလာသောဥစ္စာတိထေဩအဋ္ဌိညေဝေမြုဋ္ဌအခြားရှိသေး၏ တာတာတရေနာစေတသုတေဟိနာယဝတ္တတဝါဟိနာယအာဝတ္တတဝါလို့ပုတ်ခွဲအထာကရမဟိနာယကိုဂိဟိပါဝါယလို့ဖွင့်တော့ဟိနာယယုံညံသောလူအဖြစ်အကျိုးငါတရထအာဝတ္တတဝံပရိဝတ္တတဝံဖွင့်တော့ယံလေ၍ ဟိနာယယုံညံသောလူအဖြစ်အကျိုးငါအာဝတ္တတဝါပြန်လည်၍တနည်းဟိနာယဝတ္တတဝါလူထွက်၍အဓိပ္ပာယထဘောဂါစစည်းစဉ်ဥစ္စာတို့ကိုလိပုံစီတုံသုံးဆောင်ခံစားခြင်းမှာပုညာနိစ္စကောင်းမှုတို့ကိုလိကာတုံပြုခြင်းမှာလဘယာဤတာတာသူရေနာစေသာသူတွင်အဟိလာလေတွင်သင်သည်ဟိနာယ ရှင်ညံသလူပြည့်ကျွမ်းမှာအဝတ္တတဝပြန်လည်၍တနည်းဤနာယဝတ္တတဝလူထွက်၍ဩကေဇစည်းစဉ်ဩဇာတို့ကိုလိပုံစသုခံစားလောပုညာနိစ္စကောင်းမှုတို့ကိုလိကရောဟိပြုလောဣတိဤသောအမစမရောဩဇာဩဇာဆိုဤအာယတမတသူရေနတပိတ္တာဘောကတာထဲ့ခြင်း ဥပဒေကမိတ်တော်ဝါချင်းကပြီးရွေတေပုံစေထုံဝေပုံတို့ကိုဝိဝရပိတ္တဝါဖွင့်စေ၍အာယတမန္တံသူရေနာရှင်သူရေကိုဣဒံဝဆနာဤစကားကိုဩဇာဆိုဤကေယမေသောဩဇာဆိုသနိတာတာသူရေနာချင်းသာသူရေဣဒံဒနာဤနကုအစုံစုပေါ်သောဩဇာတိတေတိစေတ္တာဤမတုဝေမိခင်ဤမတိကံအမိမလာသောဩဇာတိ ဧတိကာယယောက်ျားတို့ယောနိတ္တမိမအိဝါမိမတာအိဧတိတနာမိမတို့ဤဥစ္စာတိဘုနေပါအညာမိမတို့ဤဥစ္စာမတဘာသောပိဋိကံအဖမြတ်စွာငါမလာသောဥစ္စာတိအဋ္ဌိတိုက်တွင်လောင်ထအခြားရှိသေး၏အညာ အဖမြတ်စွာငါဥစ္စာမတဘာသောပိဒါမဟံမောင်ဘေးမောင်ဘုမလာသောဥစ္စာတိအဋ္ဌိမြေဝေမြုဋ္ဌအခြားရှိသေး၏တာတာသူရေနာစေတသုတေဟိနာယရှင်ညံသောလူအဖြစ်အကျိုးငါအဝတ္တတဝပြန်လည်၍တဏိဟိနာယဝတ္တတဝလူထွက်၍ဩဃာစစည်းစဉ်ဥစ္စာတို့ကိုလိဘုံစီတုံသုံးဆောင်ခံစားခြင်းမှာ
ပုညာနိစ္စကောင်းမှုတော်ဘောလိကာတော်မြူခြင်းငါလက်ပါရ၏တာတာသူရိနာချင်သာသူတိန်အေဟိလာလေတွန်တင်သည်ဟိနာယယောညံသောလူအဖြစ်အကျိုးငါအောက်တဲ့တဝပြန်လဲ၍တနည်းဟိနာယအောက်တဲ့တဝလူထွက်၍ဘောကေဇစီစဉ်ဥစ္စာတို့ကိုလိပုံစံဒုက္ခံစားလို ပုညာနိစ္စကံဘုရဗောလိကရောဟိပြုလောဣတိဤသောအာယတမတော်သူရိဏတရှင်သူရိဤပိတာဘတိဩဇဆိုဤရမလားဥပဒေကမိတ်တဝါဥပဒေကမိတ်တဝါခြင်းကပြည့်၍ဒေဘုံစေတောဝေဘုံခြင်းဘုံတော်ကိုဝိဝရဘေတဝါပွင့်စေ၍ အာရတမန္တံဒုဒေနာရှင်ဒုဒေင္ကိုဧရာဝဇနာဣဇဂါကိုဩဇာဆိုဤကေဝေသောဩဇာဆိုတေနိသာနာဒုဒေနာဇိနာဒုဒေဣရာဒနာဣနကုအစောစုဘောဟာသောဩဇာတိသေတင်ချေတာဤ မာတုမွေမိခင်ငါတိကံအမိမလာသောဩဇာတိအဣတိကာယယောက်ျားတော်အောင်ယောနေတော်မိမ၏ဝါမိမသား၏အဣတိဒနံမိမရာ၏ဩဇာတိအညာမိမတော်၏ဩဇာမတပါသောပိတိကံအပမျက်စွာငါမလာ ဩဇာတိအာတိတတွင်လောင်တာအကြာစီတဲ့ဤအညာအပမျက်စွာငါဩဇာမလာတော်ပိဒါမဟံမောင်မေမောင်ဘုရားသောဩဇာတိအာတိမြေဝေမြုဒ္ဓအကြာစီတဲ့ဤသာတာတုဒေနာဇိနာတုဒေဤနာယယောညတော်လူပြေချုံးငါ ဝန္ဒေတဝပြန်လည်၍တဏီဣနာယဝိနေတဝလူရ၍ဘောဂါသစေတောကိုလီဘုံစီတောသုံးသောကာသခြင်းငါပုညာနိစ္စအမှုတော်ကိုလီတာတော်ပြုခြင်းငါသဗ္ဗယာဟိသရဏသူရိဏဇိသာသူရိဏ အေလာလေတွင်တင်သည်ဤနာယယောညတော်လူပြေချောငါအောက်တဲ့တော်ပြန်လည်၍တဏီဤနာယဝိနေတော်လူထွက်၍ဘောကေသာစေတံသာတော်ကိုလီကုံစားသူကံစားလောညာနိစ္စအမှုတော်ကိုလီ ရာဟိဣလာအိနိဣန္ဒအာယတမတော်ဒုဒေနတရှင်ဒုဒေဤပိတာအဘာတိဩဇာဆိုဤပိတာဘာတိဩဇာဆိုဤအရိမမတိကံကိုဘယ်လိုနာမည်တော်အမိမလာသောဥစ္စာတိအရိကံကိုပုပ္ပစီခွဲရင်မတုပု နိဂဗျစီဟောဒီမထင်ရှားပေမဲ့နိဂဗျစီနာဂပိဋိကံကိုနှံ့မြှောက်ကြည့်ပိတုပုပိယစေဤကိုအေဟောဒီရနေတဲ့နာဂနိဂဗျစီလို့ခွဲမာတိတောအာဂတံမတိကံမာတိတောအမိမအာဂတံလာသောဥစ္စာတိမတိကံအမိမလာသောဥစ္စာဟာတိတော် အာဂဒတရေအာဂဒသရာခြေတော်အာဂဒတရေတရေဆိုရာခြေသွားတဲ့ပုတ်ရဲ့အနေထားကိုကြည့်ပြီးတော့တရေအမိပေးရုံထုံးစံရှိတော်ဒီမှာအာဂဒသရာခြေတဲ့အတွက်အာဂဒတရေမာတိတောအာဂဒံကအာဂဒတရေဝိဇုမတိကံကအာဂဒတရေပုတ်မာတုပုတ်နိဂဗျစီတာမန်ပြရပုဗ္ဗဝါသုထတရေပုတ်နောက်ကပါတယ်တော် မௌချောပဇာရပစ္စယသုံးဝအကောင်းထုံးဒေနိယံဆိုသမ္မာမௌချောပဇာရ
ตามิตามิยาอุสาสรโกโกเนวิเตตนาวิเตตยาอัตถบายะตามิตามิยาอุสาสรโกโกเนวิเตตนาวิเตตยาตามิตามิเมสัจฉินตัมปันติฐานุวสาระตะอะภิยะอิตะไรปิเสยะอะระโหนิจาโมชะนอกปุณัตตาติอะกะระปุญญะโกมวยคันมิหอระลาตออุสสาเนโกโกเนวิเตตนาวิเตตยาตามิตามิเมสัจฉินตัมปันติฐานุวสาระตะอะภิยะอิ มาดีดอกระดังอกระดาเรวิโยมาดีกังอกระดาเรโปมาตุโปนิกะภิสิมาตุหุตตะตะไรโปยะกะอมิติโมจาภิยะอิโทมิอินิกะภิสิยะลาตออุสสาเนโกโกเนวิเตตนาวิเตตยะตามิตังภิเมสัจฉินตัมปันติฐานุวสาระตะอะภิยะอิ นิกาภิสิยะกาโทโมจะทานิวสาระตะโรเวมะตังอมิมะลาตออุสสายะอิยะมะนะมาติโตอากะตังมัตติกังมาติโตอากะตังมัตติกังมาติโตอมิมะอากะตะตะโนสาติมัตติกังอมิมะลาตออุสสา มารีโนอากะดังกาอกัสเลวิจรมาริกังกาอกะระตะเรโปมาตุโปนิกาภิสิมาตุหุโตตะเรโปยะกาอมิติโมจาภิยะอิโทมินิกาภิสิอะยะลาโนสาเน องค์คุณเวทเรมาวิเตเตยาตามิตังภิเภสัจฉินตัมปันติทานุปสารระภิยะอิลีกาภิสิยะกาโทมัจจะทานุปสารระภิเภมาโตมิมาลาโตอุสสายะอิมิมาลาโตอุสสายะอินอกะอิทธิตนะเวลนะเวระ မိမအိဥ္စာတိဘုရားနဘေရေမိမတို့ဤဥ္စာတိဘယ်လိုပြောဆိုမှာတော့အဋ္ဌိနံဌာနံအဋ္ဌိတနံဘာသမတော်စတိတပရိသမနာဂပတိကံကိုဘယ်လိုပြောဆိုတော့ပတိကံနေဒီဘောပတိတောပတိတောအာဂတံပတိကံပတိတောအဖာမြတ်စွာငါမှ อากระดังลาตออุสสาติปิฏิกังอภามยัสสวางามะลาตออุสสาปริกันนิรุตองจะคว่กะนะกะปิฏฐามหังเอลุนะเบระมังเบมังโบมะลาตออุสสาติปิฏฐามหาโพกะปิฏฐุตะเรนะมะอามหาภิสิตะปิฏฐุปิฏฐาปิฏฐามโห ปิฏฐอภัยปิฏฐาภาริเฟจีบปิฏฐามโหอภัยอภาวาอโภปิฏฐปิฏฐากาปิฏฐตะไรวิจโยปิฏฐามโหกาปิฏฐตะไรปุปิฏฐปุอามหาภิสิปิฏฐหุตตะไรปุยอะยะกาอภะติโมชาภิยะอิโทอภัยอามหาภิสิอะยะ อภัยอภะเนอโบเนกงกุเนวิเตตนาวิเตตยานะระบาสะละยะสนกะสัญญะสัญญะสนกะอโบกะนี่เราไม่มาสัญญะสนกะภิเมสัจฉินตัมปันติฐานุปสารตะภิยะอิอามหาภิสิยะกาโทโมจะฐานุปสารตะโตภิมะตออภัยอภะยะอิวาอโบยะอิ ปิฏฐปิฏฐาปิฏฐามโหปิฏฐอภัยปิฏฐาภาติ
Pida maho, afai afa wa abu, bidu pidaga, bidu derewijo, pida maho ga, bidu derebo, bidu bo amahabyesi, bidu wada derebo yeyaga, afadi moja bien yai, tovai amahabyesi yeya, abu ne, gongone wede dana wede deya, senya zinaga viveza chintan bandi, tanu vasara da bien yai, Amabhyasi yaga chumocha dhanu sarada dhubhya mato Aphai aphayai wa abhoyai Yamala Bidu bida bida maho Bidu bida bida maho Bidu aphai bida badi Bida maho aphai apha wa abho Bidu midaga, bidu drevijo, bidu moga, bidu drebo, bidu bo amabisi, bidu udo drebo yaga, avadi moja bin yai, tovai, abone, abone, กองกุเนวิเดนาวิเดเตยสัญญะสนกะเมเมสะเจตังบันติธานุวะสารตาภิญญะอิอามาอุนะตะเรอุสะปิสิยะกาโตมุจจาธานุวะสารเตมันโตอภัยอภาวาอโพยะอิอภัยอภายะอิวาอโพยะอิอะระเสวิจุ ปิฏฐามังโกนะเบระอโบโลปิฏฐารังโหอโบมาลาตออุสสาอเบมาลาตออุสสาอุปาลกนานิโกญญ์ปะคนะกะปิฏฐุปิฏฐาปิฏฐามโหโลวิโยโซยิงอโบเตี่ยวแท้ตายะเรทีมาอัจฉะปิฏฐะสวยคุณสัตตังอยู่โพเปปิเปนบังบออเสภิตออโบอิปิฏฐามหาวุฑะอมีโกอภังภิตอ เสกคนะสะลงไนติญสาอยู่อภังภิตเสกคนะสะลงโกอีไนปิฏฐามหาอุโคทาโตจังอาวุสะระเอกเรตุเสกะณีภิรอภังติณโนเอกเรตุปะสาอุปานิฏะยินทงยะมะอะเอกเรตุปะสานิยะยะอุปาลกนานิปรานานิดีรัตนานิตุนิโรด้วยจายะติน สังโฆมัยยะโสตะเพียงอปังโกลิยาตานิติอุปาลกนานิมีอิปยายกังอัญญังปิฏฐามหันติอิปยายกนายปิฏฐามหาวุฑานิติอโพธิวุฑะสังโฆมัยยะโสตะเพียงสวยคนะสะติวุฑะอปังโกลิยาตะจังอุปาลกนานิมีอิยามละสังโฆมัยยะโสตะเพียง สิโกมัยสุตะเพียงปังโกลิยาโตนิติอุปาลกนานิมิยายกะอิญญังปิฏฐามหันติยายกะปิฏฐามหุตโตนิติอโพธิวุตโตสิโกเอโสตะเพียงสิโกนะสะติหุตโตปังโกลิยาโตจา วาลกนานิมิอุปาลกนานิมิอุปสาวาสัตตินะเอกเรตตะนามังเอกเรตตะนามังเอกเรตตะมิอุปสาโรโหระเอกเรตุปสาโรหุโตปะสนะรามิเอหิอสัยอิโกปังนะติสาเวโกจินติเอกเรตตุปสาตะรามิ ยายกะอิญญังปิฏฐามหันติอิปยายนาปิฏฐามหุตโตตระติอะเสยอะโบอะโบอุโตอะโบอิปิฏฐามหุตโตนิโกอะภังภิตโตสวยคนะสะโตไนติญสาเวอะภังภิตโตสวยคนะสะโกตาอีนาปิฏฐามหุโกทานโตจา เอกเรตุปะสาตะรามิอะภังภิตโตสวยคนะสะโตโกลิอีไนปิฏฐามหุโคทาโตจังเอกเรตุปะสาตะรามิอะภังจาระอากตะวิจุโสอากตะตะไถปิฏฐามหะโตอากตัง
pitamaham najivisita odi devya nanu banda inyonya saya chenyen ti niya ya bise ego ebyu yin melo phin ma ro pitamaham che madigama tayoke pariratadaya nago si yin odi diga pya di ma ro tayo ma si da adwa Pisa ego, a bibido, beta mahan, lulesinine, about them. Beta mahan, beta mahan, about them. Beta mahado agadam, beta mahan, beta mahan, beta mahado, above him, agadam, lado sadi, beta mahan, above him, lado sa, beta mahan, above him, lado sa. Pidamado agadama, agadadre video, pidamahanga, kalirasi endai, agadadre po, pidamahapo, najibisi, pidamahudadre po iyaga, abo abiro di, moja bin yai, shogunasar, tobo abiro i, najibisi ya lado sane, bongune widedna widediabi, sachentam bandi, tanivasarada bin yai, Naji bhisi yaga to moja dhanu saradhanu bhyamata Abu abhima lado osayai Yamala Pidamahado agadam pidamaham Pidamahado agadam pidamaham Pidamahado abu abhima agadam lado osayai Bidama bove ma ladosa Bidama do agadanga agadadre vijo Bidama agadadre po Bidama po najibisi Bidama udo dre boye yaga Above di moja vijayi To bove I Naji bisi aya lado zane kongune widedana widedya dami dambe bie sajen dambandi kalu bazarara bie yai naji bisi yaga romoja kalu bazarara robie mado abobe ma lado zayai abobe ma lado zayai Aga kuna jamya yana so naga sakwem. Denahi jong gahabadi. Mahande mahande tanibade bhage karabidhava hirinyadu ananta atengidabhi puridva ma puradai shinya fiyadu purana bhishyantva mitsati karayne niyaya karayne pe. Dagadehi nebahabidhava mese gengaya dode opate hi ritikvanai. Denai donga habadi. Denai donga habadi. Mande, mande, dani bade bage. Parame dawa, irenya do enada. Burame dawa, dagadei neva me dawa. Meze gengaya, dode obadei. Tade obadehi gabadi elutarata bimara. Asian dateji kehadabadi kahabadi. Vadujwe devayata. Gabadi asian dateji vadujwe denai ngada doi dondendi mahade mahade jivon jivondo. Dani bade bage paisani ya edo bokara bade babu zewe paisani jire bubido hirinya do ananda mweswe sen sati grai pura bade wa yezewe biante tagade hilero pien neibaha bade wa chosan sewe maro maro kenga ya kenga mi i mize le nai tode ye le nai obade hi sonson ne ondom bien lo Kavadi Asyantareji Vadu Jwen Denai Adaito Idon Dendi Mande Mande Jigon Jigon Tho Dhani Patai Vakke Kaisaniya Aitabhu Karabhidhava Vyuse Yve Hirinyato Ananda Ngwe Swepshin Purabhidhava Vyese Yve Thakadehi Lero Vyenei Vahabhidhava Thosan Se Yve
king I am king of me, Missilianai. Dode, Silianai, Obade, he sons of Neon, don't be in law. Yamla. Abadi, agent the regi. Abadi, agent the regi. Wa duja, tenai, adadwe. Dendi, mande, mande. ဤကုန်ဤကုန်သောဒါနိမတိပကေပဇံကျော်ဤသောကိုအာရမေတဝါပြုစေ၍ဤရညသောဝနတာရွှေပုရမေတဝါပြည့်စေ၍တကတေဤလရပြင်းနိဗ္ဗာန်မေတဝါသောဆောင်စေ၍ခင်္ခာယခင်္ခာမိဤနေစေအလယ်၌ သောတေယေယနိုင်ဩဘာတိသောသောနေအောင်တွင်ပြေလောတွင်ပြေလောဘာသဒမနိယံပူရဏပြီပူရဏပြီရှင်သွမ်းမိစရိကရိုင်းနေစတိကရိုင်းနေနဂဇကွင်တံကိတဟေတုယံဟိတေယောဂတေတပြု အနိယမရှိရှိကတိယနောဗရဏိယယနာကဘယံဝါသံဝိတတံဝါဓမ္မသောဝါအာရခောဝါနေဝမရှင်ဘယံသံဝိတတံနဗုနေရှင်ကနဗုနေတံထယံဘယံဝါယံသံဝိတတံဝါအကလောမသောဝါအာရခောဝါပုံလေနဗုနေရှင်ကယံကိုယောလူဖြင့်ယောလောမသောဝါယောအာရခောဝါ အနိယမရှိရှိကတိယနောက်ပဒာရှင်မာရိမရှိရင်နာနာသောပုံများမှာလည်းတိလိုက်ရှင်လိုက်တွေ့လိုက်နဗိလိုက်ယဟိတေကပတိဘွေတတိဒါနနိဒါနံဘယံဝါသံဝိတတံဝါနမသောဝါအာရခောဝါသောတေနဘဝိတတိတိကွင်လိုက်တံကိတဟေတုတံကိတဟေတုယဟိတေကပတိ ဝေဒတိတရောနိဒါနံဘယဝါသံဝိဒတံဝါလောမနောဝါအာရခောဝါသောတေနဝေဒတိသောတေနဘဝေဒတိတိတရောနိဒါနံသင်္ကတပြုပထမဝိပဟေနမတတနိကတနမတ တံထောသောသောသောနိအောင်သူမြေချင်းဒီကိတဟေတုအဘေကြောင့်ယနေ့ဟုမူကားဘဝတည်းပြန်ဆွဲကဗတိအရှင်တရေကြီးဝါသူကျွဟိယသမာကျင့်ကြောင့်တာတော်နိဒါနံဘုဒ္ဓဘုဆံပထမသီမိပတ်ကိုတော့ကြည့်တာတော်မှာအဲ့ဒီတော့ကသမယလေကောင်မှာမကြည်တော့အလုဒ္ဒသမတာတော်နိဒါနံထောဩစာဟူသောအကြောင်းကြောင့်ပထမဝိပဟေနမတ အလဘနိသတ္တမပါရဲသာသရာဖြင့်တာဒနိဒါနထောဩစာဟောသောအကြောင်းကြောင့်ဝါဩစာလျင်အကြောင်းရှိသောယံဘယံဝါအရိမရှိရှိကတရားနောက်ပရာအကျင့်မင်းစားရှိသောဘေးတိလကံစိတ်တုတ္တရာတဘယစိတ်ထိုင်တဲ့တုံလုံးချင်းကိုရည်ရမယ်လို့ထာဂရဖွင့်ထားတော့ဘုရားကသုံးမျိုးညာနာဘယအာရမနာဘယ စေတုတ္တရာသဗျာပြီးတော့ဥတ္တပဗျာဆိုတာရှိသေးတယ်၄မျိုးတချို့နေရာမှာ၃မျိုးတချို့နေရာမှာ၄မျိုးဒီနေရာမှာစေဣထိလံတုံလုံချင်းဥစ္စာတွေကိုအကြောင်းပြပြီးတော့စေဣထိလံတုံလုံချင်းနေဖြစ်တယ်ဆိုတာစေတုတ္တရာသဗျာကိုယူအပေါင်းဖြစ်သောဗျာ၄မျိုးလုံးဤဘုရားဟူသောအမည်ကိုအစိုက်ဖြစ်သောစေတုတ္တရာသဗျာ၌တင်စားရွေး အစေရသောစေတုတ္တရာသဗျာကိုသာဤ၌ဘုရားဟုခေါ်ထားသောကြောင့်ဧကရေတယုပ္ပဆံတုံလီနိမိ။ယံဗျံဝါအကျင့်မင်းစားစီသောဘေးတိလကံရာဇာတိဘယံထာရဖွင့်ထားတာ။ထာရဖွင့်တာပြီးတော့ဘုရားအရာကိုတိကျကောက်ပြတော့စေတုတ္တရာသောတိအထောဆိုတာလုပ်ထားတော့တယောယာကအပြင်စေတုတ္တရာသဗျာကိုကောက် ယံဗျံဝါအကျင့်မင်းစားစီသောဘေးတိလကံယံသံဝိတတံဝါအကျင့်ကိုခတ်ရောစီသောဖြစ်တိလကံရောလောမဟံသောဝါအကျင့်ကျင့်သိဝဉ္ဉ္ထာကျင့်တိလကံရောအာရခောဝါအကျင့်လက်နက်ဆွဲ၍မြဲစွာဆောင်ရှားရာကျင့်တိလကံတေသိအဘဝေတတိဖြစ်လက်တံ
ตัวทูเจ้าเช่นอาศัยสิบปีเต็มเต็มอ่ะน้าบุญตัดดีมาเสียละจังแต่ธรรมะทูเจ้าอบาดีฮีสงสารในอันตรงเวลาอิดีอิโตอาศัยสอย ตัณฑ์ทศสังสารในอันตรงเวียนที่เกิดได้ดูเวจังยังนิยมุกะกัมปะดีเอเชนตเทจีวาตุจเวหิยะธรรมะจินยังตัณฑ์นิจานันทศสาวตจังยังวาทศสาเลจังสิตาเยมียังวาจิเมนสาสิตาเบติละกังเจ้าสามีเดชวาจิโกคัดยาสิตาเบติละกังโยโลมะหันตวาจิจันติมุญญะธาจินติละกัง ยออารักวาเจริญเนสวยเมสวยสัญญาเจริญดีละกังเดินเดินอาบุญตัดดิบเชลดังต่อทูเจ้าเช่นอาศัยสิบปีเดินเดินอาณบุญตัดดิบมาเชลดังจะทำมาทูเจ้าอบาเดหิสงสารในอันตรงเวลาอิดีอิโตอาศัยสวยยามละ ดานานโสโสเนอาเป็นดิฉันดีเทวาเอโดเวียนยองยองนิยมุกาอามาดีเอเจนตะเรจีวาดูเจียดามาเจียงจอตรอนิดานะก็เอาเจ้าเจ้าจอวาดูเจ้าเลียนเจ้าสีดอ ยามเบียวาเจมินซาโตเบติลกาจันสามีนาดาวาเจโกกัดยอชิโตเบติลกายอลมาโตวาเจจดิเมจิราชินติลกายอารักวาเจเลนเซเยเนสวาซาจินติลกาเมติอาเวตติยลาเด ดูเจ้าเช่นสาสีดีดีเดียงอาณาบุตรดีมาเพื่อเดียงตาธรรมารู้จักอบาดีสงสารเนี่ยเอาด้วยเมื่อเอ็ดีอินโดอาซาสอยอาซาสอยมาสัตว์มันนี่ยังอันนี้ยังมาอันนี้ยังมาเจจิกาที่ยังนับบาราที่ยังนับบารายังจะทำยังเดียวยังจะ